राजू है कि ड्रोन आमर पड़गला जे बहुत माने मनटा खराब समस्त पूरा मामू ना टिके रही था। जय जगन्नाथ मामू राजू ए बाबा पूरी कोणार्क तो मागणा नहीं जाऊँ बुझलु टी चला चला बर्तमान पिपिली टोल गेट टी गलु पिपिली टोल गेट रे भिड़ बेसी नाही पिपिली टोल गेट पूरा बहुत फांका अच्छे आम ये जावा आम टोल गेट कि बहुत पैसा नहीं जाऊँ माने जी बहुत कमाणी कर पैसा कौन इन तेढ़े रखुची कि आनी बदमाश लोग हमें क्या हो गए बदमाश ड्राइवर जाए तो बाहो हम पिपिली जाइथिली पिपिली बहुत लोग मोटा उड़ा ना बीच रे बुलाबुली करवा सप पड़े कि गोटे 50 टका पड़ो बाली रे राजू कौन आज पूरी कोण केत मागणा टोल पैसा किए दब कस्टमर देवे ड्राइवर पैसा पेमेंट हम मु देवी अच्छा अच्छा किंतु टिप्स देवे 5 टका आउ ठीक अच्छे आउ रजर राजू हांगोवर कमिला आउट बियर टे मारते हाँ तू रेस्ट देना काली ड्यूटी अच्छी हाँ ड्यूटी जी ना ओला पर ऑनलाइन हाँ कौन मामू कह काउंटर सी पूरी टकाती मिछि मिछिका दीपावली किए गोटे बम पके दो जदि काउंटर भितर गवर्नमेंट किए गोटे तार नड़िया बम फोपाड़ी देला नड़िया बम तो बड़ा तुमको आम निद लगे जोर ना राजू राजू ये कौन ये नहीं जाता समुद्र देखु तो शोवा ना मामू कूटे कूटे शोया कूटे समुद्र आमर बर्तमान समुद्र कूल पूरा जोरसोर बुलाबुली चलती बुलाबुली कर मस्ती करके जी मामू इे फोटो उठुन इे राजू आमर ये कर राजू अरे बाबा खाली तुम ड्रोन उड़ौच पूरी कोणार्क केते टका भड़ा 3500 टका अच्छा ठीक अच्छे मामू राजू है कि ड्रोन आमर पड़गला जे बहुत माने मनटा खराब समस्त पूरा मामू चला हाँ ना टिके रही था ये जो गिम्बल एर क्लीयर आसीगला है हाँ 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 रह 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 हाँ है मामू धरल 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 फोन धर भिडियो रेकर्डिंग
ନାଇଁ ଆଉ ଇମ୍ବଲେର ଲେଖୁନି ପଡ଼ିଯିବ ପୁଣି ହବ ହବ ନାଇଁ ଆଉ ଇମ୍ବଲେର ଲେଖୁନି ନାଇଁ ଲେଖୁନି ମାଡ଼ ହେଇଗଲା ନା ବେଶୀ ଦିନ ତତେ ବେଶୀ ଦିନ ଖାଇନୁ ଦିନ ଆগে ଏବେ ଦବାନି ଖାଇବାକୁ ଏବେ 2 ଦିନ ହଁ ହେଲା ମନେ ପୁରା ଏକଦମ ଇଏ ହେଇଗଲି ମୁଁ କିଛି ଭାବିନି ତ ଏଇଟା କ'ଣ ଟଙ୍କା 1000 2000 5000 10,000 ଟଙ୍କା ପଡ଼ିବ ଠିକ୍ ହବ ଆଉ କ'ଣ ଡ୍ରୋନ୍ଟା ଖରାପ ହେଇଗଲା ନା କ'ଣ ଯାହାହେଲେ ମୋର ହଉଥିଲା ମୋ ମୁଣ୍ଡ ପୁରା କାମ କଲାନି ଆଉ ମୋ ଭୋକ ସେ ବୁଲିଗଲି ବୋଲି ଆଜି ଖାଇବି ପୁରା କୁଆଡ଼େ ଭିଡ଼ିଓ କରୁଛ ଡ୍ରୋନ୍ ଭିଡ଼ିଓ କର ଆମର ଯାହା ହଉ ଏବେ ଗୋଟେ ଏବେ ଠିକ୍ ହେଇଗଲା ଆମର ମୋ ମନ ଷ୍ଟାର୍ଟ କର ରାଜୁ ଆକ୍ଚୁଆଲି ଜିନିଷ ଆମର କ'ଣ ହେଲା ଏ କଳା ଚଷାଟା ବାହାର କରିଥିଲା ଡ୍ରୋନ୍ ହେଉଥିଲେ ବି ଆକ୍ଚୁଆଲି କ'ଣ ହେଲା ଆମେ ଟେକଅପ୍ ହେଇଗଲା ବୋଲି ଭାବିଲୁ ମାନେ ଟେକଅପ୍ ଲେଖିଦେଲା ଶୋ କଲା ଉଡ଼ିଲା ମୁଁ କ'ଣ କଲି ଛାଡ଼ିଦେଲି ଛାଡ଼ିଲା ପରେ ତ ବାଜି ପୁରା ରାମ୍ପି ପିଟି ହେଇଗଲା ଗଲା ମୁଁ କହିଲି ଗ୍ରିମ୍ବଲେର ରାଜୁର ମନ ପୁରା ମାନେ ଦୁଃଖ ନାଇଁ ମନଟା ଏବେ ଭଲ ଲାଗିଲା ଏବେ ଠିକ୍ ଆମେ ତାକୁ କ୍ଲିନ୍ କରିଦେବା କାହିଁକି କହିଲୁ କୋଉଠି ଉଡ଼ିଲା ଆସିକି ଯାଇଥିବା ଗୋଟେ କାମ କରୁଛୁ ମାନେ 1000-2000 କିଲୋମିଟର ଯାଇଥିବ ଗୋଟେ କାମ କରୁଥିଲା ପଡ଼ା କ'ଣ ତଥାପି କ୍ଲିନ୍ କରିଦେବା କିନ୍ତୁ ଟିକେ ମନଟା ହାଲକା ଲାଗିଲା ମନଟା ହାଲକା ଲାଗିଲା ଆଉ ଗ୍ରିମ୍ବଲେର ଆସିଲା ଆଉ ଗୋଟେ ପଚାରିଲୁ କ'ଣ ପାଇଁ ନେଉଥିଲା ହ୍ୱାଟ୍ ହାପେଣ୍ଡ ଆଉ ମନଟା ଖୁସି ହେଇଗଲା ଠିକ୍ ଅଛି ରାଜୁ ଭଲ ଟିକେ ନାଇଁ ଓଡ଼ିଆ କିଛି ଦରକାର ନାହିଁ ବର୍ତ୍ତମାନ ଆମ ଡ୍ରୋନ୍ ପୁରା ଠିକ୍ ହେଇଗଲା ଯେଉଁ ଗିମ୍ବଲରେ ଆସୁଥିଲା ସେ ବର୍ତ୍ତମାନ ଠିକ୍ ହେଇଗଲା ତଥାପି ଆମେ ମାନେ ଏଥିରେ ଧୂଳି ମୁଳି ଲାଗିଛି ଆମେ ଗଲେ ତାକୁ ଟିକେ ସର୍ଭିସିଂ କରିଦେବା ରାଜୁ ଏ ମନ ଖୁସି ମଟର ଟିକେ ଖାଇବ ନା ବିୟର ଟିକେ ମାରିବ ବିୟର ପିଇବ ଆଚ୍ଛା ପୁରୀ କୋଣାର୍କ କେତେ ଟଙ୍କା ତମେ କାମଟା କରୁନ ଗୋଟେ ହେଲିକପ୍ଟର ପୁରୀ କୋଣାର୍କ ଆଣିକି 10 ଲୋକକୁ ଆଣିକି ଛାଡ଼ିକି ଯିବ ଠିକ୍ ଅଛି ଡ୍ରୋନ୍କୁ ପଚାରିଲ କାହିଁକି ତାର ମନ ଖରାପ କାହିଁକି କ'ଣ ଖାଇବ ତାକୁ ପଚାର ନା ସେ ଖାଇବନି ସେ କହୁଛି ମୁଁ ଟିକେ ଉଡ଼ନ୍ତା ବି ଉଡ଼ିବି ହଉ ଠିକ୍ ଅଛି ଓକେ ଠିକ୍ ଅଛି ଏଇଟା ଆମ କୁକୁର କେଉଁ ଭଳିଆ ହେଇଛନ୍ତି କହିଲ ବାଘ ମୁଁ ଯିବିନି ରାଜୁ ତମ ଗାଡ଼ି ଧରିକି ଆସ ମୁଁ ଏଠି ଯିବିନି ମାନିବାକୁ ପଡ଼ିବ ଏଗୁଡ଼ା କୁକୁର ନା ଆଉ ଏଗୁଡ଼ା କ'ଣ ବୁଝିପାରିଲିନି କ'ଣ କହୁଛୁ ବୁଝିପାରୁନି ଚେଞ୍ଜ ପଇସା ରଖୁଛନ୍ତି ଦେଖୁଛି ଚେଞ୍ଜ ପଇସା ତ କହିଦେଉଛି ସ୍ପିଡ଼ରେ ମୁଁ ବୁଝିପାରୁନି ନଥିଲେ ଫୋନ୍ ପେ କରିବି ଏଥିରେ କ'ଣ ଅଛି ପୁଡ଼ିଆ କାହିଁ ଗୋଟେ ତ ପୁଡ଼ିଆ ସବୁ ଶେଷ କି ବାଣ ଦୋକାନକୁ ଆମେ ଆସିଛୁ ଏଇଟା ଆମର ପଟିଆରେ ବାଣ ଦୋକାନ भाई एटा को बाण भाई एटा को बाण हां माने केमि सेल्फी लाइट जेन दग दग होय से दग कोडा न को बाण भाई एटा गोटे पैकेट दे भाई से रॉकेट पॉकेट कोन देलो एरा को छोटा पिला हला लागो मते भाई भाई रॉकेट बाण केते टका ए भाई से रॉकेट बाण केते टका सेटा आ कोन भाई से जो व्हिस्लिंग रॉकेट आउ तले को बाण किनियो हां कौन बाण नौ ताले कहछ लंका बाण नवा काना किंदा बडा मोटी ओडा ही चौका आसन